ተአምሪሁ ለአቡነ ቅዱስ ተክለ ሃይማኖት ጸሎቱ ወበረከቱ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ወሀሎ አሐዱ ብእሲ በሀገረ ወረብ ዘይገብር ተዝካሮ ለአቡነ ቅዱስ ተክለ ሃይማኖት ወኮነ ባዕለ ፈድፋደ ወሌልየ እምነ እንስሳሁ ዘይከውን ለተዝካረ አቡነ ቅዱስ ተክለ ሃይማኖት ወሠርዐ አግብርተ ወአእማተ። ወኮነ አሐደ ዕለተ በዕለተ ተዝካሩ እንዘ ያነብብ መጽሐፈ ገድሉ ለአቡነ ቅዱስ ተክለ ሃይማኖት በቤተ ክርስቲያን ነገርዎ እንዘ ይብሉ አግብርቲከ ወአእማቲከ ምስለ አግብርት ወአእማት ዘአቡነ ቅዱስ ተክለ ሃይማኖት ኩሎሙ ተኀጥኡ ጸዊሮሙ ንዋየ ቤትከ ወኢያትረፉ ምንተኒ እስመ መቅነት ዘኢይትዐጠቅ ቦቱ ብእሲትከ። ወሰሚዖ ዝንቱ ባዕል ይቤ ሚ ላዕሌየ ዝንቱ ዘአነብብ ዮም መንክራቱ የአምር ዘይገብር በእንተ አግብርቲሁ ወአእማቲሁ ወንዋየ ቤቱ። ወፈጺሞ ገቢረ ተዝካሩ ለአቡነ ቅዱስ ተክለ ሃይማኖት አተወ ቤቶ። ወእምዝ እንዘ ይነውም ይቤ ኦ ገባሬ ተአምር አቡየ ለአግብርቲከሰ ወለአእማቲከ ምስለ ንዋይከ ለዘፈቀድከ ሀቦሙ ሚ ላዕሌየ እንተ ተአምር ዘይገብር ተዝካረ ዕለተ ሞትከ ባሕቱ አግብርትየ ወአእማትየ አግብእ ሊተ። ወዘንተ ብሂሎ ኖመ። ወይእቲ ሌሊት አስተርአዮ ለውእቱ ብእሲ አቡነ ቅዱስ ተክለ ሃይማኖት ወይቤሎ ተንሢአከ በጽባሕ ሑር ትረክቦሙ ለኩሎሙ በታሕተ ጸገሊት። ወሶበ በጽሐ አረጐነ በቅሎ ወሖረ ከመ ይኅሥሥ አግብርቲሁ ኀበ ዘነገሮ አቡነ ቅዱስ ተክለ ሃይማኖት ወረከቦሙ ለኩሎሙ ተአልሂዶሙ በታሕተ ይእቲ ዕፅ ወንዋያት እለ ወሰዱ ጸዊሮሙ ወያርመስምሱ ምድረ እስመ ጸልመ አዕይንቲሆሙ። ወእንዘ ይመይጦሙ መንገለ ቤት ተከሥታ አዕይንቲሆሙ ወኍልቆሙ ለአግብርቲሁ ወኢተረክበ አሐዱ እምኔሆሙ። ወይቤሎሙ እገሊት አይቴ ሖረ? ወይቤልዎ እገሌሰ ነሢኦ መቅነተ ሖረ ከመ ይሣየጥ ለነ ሴዋ ወይቤለነ እስከ እትመየጥ አነ ጽንሑኒ ኩልክሙ በታሕተ ዛቲ ዕፅ ተጋቢእክሙ። ወእምድኅረ ሖረ እገሌ ጸልማ አዕይንቲነ ግብተ። ወእምዝ ሶበ አግብኦሙ ለአግብርቲሁ ውስተ ቤቱ ውእቱ ብእሲ ከልሐ እንዘ ተብህለ እገሌ በህድየሁ በዐቢይ ቃል እንዘ ይብል ኦ ሰብአ ዛቲ ቤት እመ በክሙ ስዋ ተሣየጡኒ መቅነተ። ወወፂኦሙ አፍአ አኀዝዎ አብእዎ ኀበ እግዚኦ። ወሶበ ቆመ ቅድመ እግዚአ ደንገፀ ወጸልመ ገጹ ወተፈትሐ መደሊት ሐቌሁ ወተጐድአ ብረቺሁ። ወይቤሎሙ አንሰ መሰለኒ እሠይጥ ዘንተ መቅነተ ውስተ ካልእ ሀገር ዘከመሰ ተመየጥኩ ውስተ ቤትየ ኢያእመርኩ። ወሰሚዖሙ ዘንተ ተአምረ ዐቢየ ሰብሕዎ ለእግዚአ ዘሎቱ ይደሉ ስብሐት ወአስተብፅዕዎ ለአቡነ ቅዱስ ተክለ ሃይማኖት ጸሎቱ ወበረከቱ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም።